ມາອີກແລ້ວພີ່ນ້ອງ ມາ ສປກ ອີກແລ້ວ. ຍັງບໍ່ໄດ້ເອົາມາຄືນ. ກຳລັງຕຽມເອກະສານ ເອົາໃບ ຕຽມເອກະສານ ທະບຽນບ້ານເຄີຍໄປຖ່າຍ ຍັງບໍ່ໄດ້ເອົາມາໃສ່. ໃສ່ແລ້ວ. ຮະ ໃສ່ແລ້ວ. ໃສ່ແລ້ວ. ໂອ້ຍ ບໍ່ແມ່ນເອົາໄປຂອງເຈຍາຕິ? ເອົາໃຫ້ພໍ່ເຊັນອີກ. ເຊັນ. ມື້ນີ້ຄົນບໍ່ຫຼາຍພີ່ນ້ອງ ຄົນໄມ່ເຍີະວັນນີ້. ເອົາ ໄດ້ແລ້ວ ຕົວນີ້ເອົາເກັບໄວ້ກ່ອນ. ເອົາບັດປະຊາຊົນ ທະບຽນບ້ານ ບໍ່ມີເດີ ທະບຽນບ້ານນະ. ຮະ ສຳນັກທະບຽນບ້ານ ເອົາອອກມາອີກ ເທົ່ານັ້ນກໍໄດ້. ໂອ້ ຕ້ອງເອົາໄປຖ່າຍນັ້ນ ແມ່ນແຫຼະ ຕ້ອງອອກໄປຖ່າຍນະ. ເຂົາຍັງວ່າດຽວເຮົາຕຽມແລ້ວ ປະເຈນອອກໄປຖ່າຍແລ້ວຍື່ນໄປພຸ້ນ ຕະກີ້ນີ້ຫາ ມັນຍັງບໍ່ລົງຕົວນີ້ ເຂົາຍັງເວົ້າຢູ່. ເຊັນໃໝ່. ເອົາ ປາກກາກໍບໍ່ກົດ ກົດໃສ່ກ່ອນ. ນາງປິຍະວັນ ຄຳມຸນທອນ ຮັບບັດຄິວທີ່ຫ້ອງສູນບໍລິການຄ່ະ. ເອົາໂລດ. ມັນປອມຍາກພວກເລີຍເຊັນ. ຕົວຂອມເຫຼືອ. ນີ້ໆ ເຊັນ ສຳນັກທະບຽນບ້ານ. ສາລະຄົນກໍເລີ່ມເຕັມໆ ນະ. ໄປຢູ່ບໍ່ຫຼາຍ ມື້ນີ້ຍັງວ່າຄົນບາງແດ່ມື້ນີ້. ນາຍຕຽງ ສີເຫຼືອ ຮັບບັດຄິວທີ່ຫ້ອງສູນບໍລິການຄ່ະ. ຕຽງໃຕ້ ໃຕ້ນັ້ນແຫຼະ ໃຕ້ກໍໄດ້. ຊິຂຶ້ນມາຂຽນຫຍັງຢູ່ແຕ່ເທິງ. ບັນຍາກາດພີ່ນ້ອງ ເປີດທຳການແລ້ວ ເພິ່ນກຳລັງທະຍອຍມາ. ໃສ່ໃບ ສປກ ເຈົ້ານະ. ໃບ ສປກ ເຈົ້າຍັງຢູ່ເຄີຍ. ສຳເນົາບັດ ສຳເນົາໃບ ສປກ. ສຳເນົາໃບ ສປກ. ເອົາ ຖາມມາ. ຕຽມເອກະສານເສັດແລ້ວກໍຈະໄປຫ້ອງກົດໝາຍພີ່ນ້ອງ. ຂອງລຸງພົນບໍ່ໄດ້ເອົາທີ່ທະບຽນບ້ານ. ເອົາ ມີແລ້ວ. ເອົາ ມີແລ້ວຂອງລາວ. ໄປຖ່າຍມາ ເອົາມາ ໄປຖ່າຍໃຫ້ຍາ ພວກເຮົາໄປທີ່ດຽວກັນດີກວ່າ ເພາະວ່າຢ່າໃຫ້ມັນໄປ. ນາງລັດຊະນີ ທຸ່ງກະໂທກ ຮັບບັດຄິວທີ່ຫ້ອງສູນບໍລິການຄ່ະ. ເມົາ. ດຽວນີ້ກ່ອນເດີພີ່ນ້ອງເດີ ຝາກບັນຍາກາດໄວ້ທີ່ນີ້ກ່ອນ.